ܪܒܐ ܓܘܪܬܐ ܐܕܝܘܡ ܒܡܛܝܐ ܝܠܗ ܟܬܒܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܠܐܝܕܬܢ ܓܘ ܩܢܝܬܐ ܕܐܬܝܪܝܬܐ ܕܥܫܬܪ. ܐܝ ܕܝܠܗ ܒܝܕ ܣܝܘܡܘܬܐ ܕܝܠܗ ܥܒܝܕܬܐ ܐܗܐ ܟܬܒܐ ܝܠܗ ܟܪܝܣܬܝܢ ܫܝܘ. ܪܒܐ ܒܫܝܢܐ ܒܝܟܝ ܓܘ ܩܢܝܬܐ ܕܐܬܝܪܝܬܐ ܕܥܫܬܪ. ܥܒܝܕܬܐ ܝܠܗ ܝܨܝܦܘܬܐ ܒܐܗܐ ܡܠܘܐܐ ܪܒܐ ܐܢܢܩܝܐ، ܩܕ ܐܗܐ ܡܠܘܐܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܥܒܝܪܬܐ ܝܠܗ ܒܚܕ ܩܫܝܘܬܐ، ܟܢܘܬܐ ܩܫܝ̈ܐ ܘܪ̈ܕܘܦܝܐ ܕܝܢܐ ܐܬܝܐ ܥܠܗ. ܐܝܢܐ ܐܕܝܘܡ ܒܚܙܝܐ ܝܘܚ ܚܕܐ ܡܥܪܒܝܬܐ ܡܢ ܐܬܪܐ ܕܣܘܝܣܪܐ، ܕܐܕܝܘܡ ܝܠܗ ܣܚܒܘܪܐ ܠܩܢܝܬܐ ܕܐܬܝܪܝܬܐ ܕܥܫܬܪ، ܡܚܙܘܝܐ ܝܠܗ ܩܕ ܝܨܝܦܘܬܐ ܕܝܗ ܒܐܗܐ ܟܬܒܐ ܝܠܗ ܪܒܐ ܐܢܢܩܝܐ ܩܐܠܢ ܘܩܐܠܗ. ܘܠܐ ܐܠܢ ܩܕ ܐܚܢܝ ܝܨܦܚ ܒܐܗܐ ܡܠܘܐܐ ܒܘܫ ܙܘܕܐ، ܡܢ ܣܒܒ ܐܗܐ ܡܝܩܪܬܐ ܕܝܠܗ ܡܢ ܐܬܪܐ ܕܣܘܝܣܪܐ ܕܡܘܕܟܪܝ، ܝܠܗ ܗܘܡܙܡܬܐ ܒܘܬ ܐܗܐ ܥܕܬܐ ܘܟܡܐ ܐܝܬܠܗ ܬܫܥܝܬܐ ܘܓܘܓܪܦܝܐ ܕܠܐܟܐ ܓܘ ܡܕܢܚܐ ܘܐܝܟܐ ܝܠܗ ܡܛܝܬܐ ܘܠܡܘܕܝ ܫܘܦܢܐ ܝܠܗ ܦܪܝܣܬܐ ܡܫܝܚܝܘܬܐ. ܐܗܐ ܝܠܗ ܗܘ ܡܢܕܝ ܐܣܝܐ ܩܕ ܐܚܢܢ ܘܠܐ ܐܠܢ ܕܢܛܪܚ ܠܗ. ܚܙܝܡܘܢ ܐܢܝ ܡܥܪ̈ܒܝܐ ܕܐܟܝ ܝܢܐ ܥܒܕܐ اهتمام ܝܨܝܦܘܬܐ ܘܐܚܢܢ، ܥܠܬܐ ܕܦܫܡܬܐ ܒܐܡܪܢ، ܣܗܡܐ ܙܘܕܐ ܡܢܢ ܒܪܚܩܐ ܝܠܗ ܡܐܗܐ ܡܠܘܐܐ. ܐܝܢܐ ܐܗܐ ܡܠܘܐܐ ܝܠܗ ܗܘ ܡܢܕܝ ܡܩܘܕܫܐ ܟܣܠܢ، ܐܝܬ ܐܘܡܬܐ ܘܥܕܬܐ. ܐܚܢܢ ܐܝܟ ܐܘܡܬܐ ܘܥܕܬܐ ܐܝܬܠܢ ܚܕܐ ܬܫܥܝܬܐ ܪܘܝܚܬܐ ܓܘ ܕܐܗܐ ܒܝܬ ܢܗܪܝܢ. ܘܫܪܟܐ ܕܫܘܦܢ̈ܐ ܐܚܪ̈ܢܐ ܘܦܪܝܣܐ ܝܘܚ ܡܕܝܢܝܘܬܐ، ܦܪܝܣܐ ܝܘܚ ܬܘܕܝܬܐ، ܘܡܛܝܐ ܝܘܚ ܠܐܬܪܐ ܕܨܝܢ ܘܫܪܟܐ ܕܫܘܦܢ̈ܐ ܐܚܪ̈ܢܐ. ܡܫܝܚܐ ܠܐܟܐ ܝܠܗ ܗܘܝܐ، ܡܫܝܚܐ ܠܐܟܐ ܝܠܗ ܡܝܬܐ، ܘܡܫܝܚܐ ܓܘ ܡܕܢܚܐ ܝܠܗ ܩܝܡܐ. ܐܗܐ ܝܠܗ ܐܠܨܝܘܬܐ ܕܟܠ ܚܕ ܒܪܢܫܐ ܦܪܡܐ ܠܗ ܩܕ ܟܡܐ ܐܝܬܠܗ ܡܥܒܕܢܘܬܐ ܐܗܐ ܟܬܒܐ ܩܐܠܢ. ܘܩܐ ܐܘܡܘܬ̈ܐ ܐܚܪ̈ܢܐ ܩܕ ܚܙܝ ܘܩܪܝ ܡܘ ܝܠܗ ܐܗܐ ܟܬܒܐ. ܗܘ ܡܢܕܝ ܒܘܫ ܛܝܡܢܐ ܩܕ ܡܝܩܪܬܐ ܟܪܝܣܬܝܢ ܝܠܗ ܦܪܝܣܬܐ ܪܒܐ ܡܠܘܐ̈ܐ ܘܫܘܪܝܬܐ ܝܠܗ ܒܡܡܠܠܐ ܘܫܥܪ̈ܐ ܚܫܒܢ، ܘܥܒܝܕܬܐ ܝܠܗ ܟܬܒ̈ܐ ܒܪܒܐ ܠܫܢ̈ܐ، ܐܢ ܐܢܓܠܣܢܝܐ، ܐܢ ܦܪܢܣܝܐ، ܐܢ ܥܪܒܝܐ، ܘܩܘܪܒܐ ܥܕܢܐ ܒܚܫܒܢ ܒܥܒܕܐ ܝܠܗ ܠܫܢܐ ܬܘܪܟܝܐ، ܘܒܚܝܠܐ ܕܐܠܗܐ ܩܕ ܡܛܚ ܠܠܫܢܐ ܕܝܡܐ ܐܚܢܢ ܐܘܦ ܙܐ، ܩܕ ܗܕܟܐ ܟܬܒ̈ܐ ܐܝܬܠܗܝ ܟܪ، ܝܥܒܕܝ ܟܪ ܠܒܢܝ̈ ܐܘܡܬܢ. ܘܠܐ ܐܠܢ ܕܢܛܪܚ ܗܕܟܐ ܡܠܘܐܐ، ܘܪܒܐ ܒܫܝܢܐ، welcome to Ishtar TV، ܘܪܒܐ ܒܫܝܢܐ ܒܚܕܝܐ ܝܘܢ ܐܢܐ، ܐܬܪܐ ܚܟܡܬ ܡܕܒܪܢܐ ܕܐܬܝܪܝܬܐ ܕܥܫܬܪ ܡܕܝܢܬܐ ܕܕܗܘܟ، ܩܒܘܠܚ ܒܫܝܢܐ ܐܗܐ ܡܝܩܪܬܐ، ܘܩܘܒܠ ܛܝܒܘܬܐ ܐܝܬܠܢ ܡܢ ܪܒܝܬܐ ܣܘܙܢ ܕܝܠܗ ܥܡܗ ܐܘܦ ܗܝ ܝܠܗ ܗܝܪܢܬܐ ܘܣܢܕܢܬܐ ܘܝܠܗ ܡܡܛܘܝܐ ܗܝ ܬܚܡܢܬܐ ܕܝܢ ܐܢ ܒܠܫܢܐ ܕܐܢܓܠܣ ܝܢ ܒܫܪܟܐ ܕܐܘܪܚܐ ܐܚܪܬܐ. ܘܐܝܬܠܝ ܩܘܒܠ ܛܝܒܘܬܐ ܡܢ ܩܕܝܫܘܬܗ ܦܛܪܝܪܟܐ ܡܪܝ ܐܘܐ ܬܠܝܬܝܐ ܪܘܝܠ، ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܩܕ ܐܘܦ ܗܘ ܓܘ ܕܐܗܐ ܡܠܘܐܐ ܡܘܪܝܙܐ ܝܠܗ ܘܬܘܓܒܪܐ ܝܠܗ، ܘܗܘܐ ܒܣܝܡܐ ܩܫܝܫܐ ܡܪܬܢ ܩܕ ܥܒܕ ܠܗ ܚܕ اتصال ܒܝܢ ܩܕ ܡܝܩܪܬܐ ܟܪܝܣܬܝܢ ܫܝܘ ܝܠܗ ܬܚܡܘܢܐ ܩܕ ܥܒܪܐ ܠܐܬܝܪܝܬܐ ܕܥܫܬܪ ܥܒܕܐ ܚܕ ܬܦܩܬܐ ܝܢ interview ܥܒܕܚ ܡܢܗ. ܐܗܐ ܝܠܗ ܒܓܢܗ ܝܠܗ ܚܕ ܐܝܩܪܐ ܩܐ ܥܫܬܪ، ܘܥܫܬܪ ܐܝܬܠܗ ܐܝܩܪܐ ܐܘܦ ܙܐ ܒܝܗ ܩܕ ܐܚܢܢ ܒܚܙܝܐ ܝܘܚ ܠܕܐܗܐ ܟܬܒܐ. ܘܡܢܕܝ ܒܘܫ ܐܢܢܩܝܐ، ܓܘ ܚܕ ܚܘܕܪܐ ܓܘ ܐܪܒܝܠ ܒܚܙܝܐ ܝܘܢ ܩܕ ܨܠܝܒܐ ܡܕܢܚܝܐ ܝܗܘܐ ܬܠܝܐ ܒܩܕܠܗ. ܐܗܐ ܝܠܗ ܩܕ ܚܙܝܐ ܝܬܘܢ ܐܗܐ ܡܫܝܚܝܘܬܐ ܕܐܟܝ ܝܠܗ ܦܪܣܗ. ܝܠܗ ܡܟܪܙܢܬܐ ܒܡܫܝܚܝܘܬܐ، ܐܝܢܐ ܒܘܬ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܐܗܐ ܝܠܗ، ܘܠܐ ܐܚܢܢ ܒܘܫ ܝܨܦܚ ܘܥܒܕܚ إلمام واهتمام ܘܫܩܠܚ ܡܢ ܕܐܢܝ ܚܕ ܬܚܡܢܬܐ ܕܝܢܐ ܡܥܪܒܝܐ ܘܦܠܚܐ ܝܢܐ ܩܐܠܢ. ܩܐ ܬܫܥܝܬܘܢ ܩܐ ܐܘܡܬܢ ܟܡܐ ܝܘܚ ܡܪ̈ܐ ܐܒܗ̈ܐ ܓܢܒܪ̈ܐ، ܐܢܝ ܕܦܪܣ ܠܗܘܢ ܡܕܝܢܝܘܬܐ. ܘܗܘܝܬܘܢ ܒܣܝܡ̈ܐ ܪܒܐ ܘܪܒܐ ܒܫܝܢܐ ܐܬܐ ܠܘܟܘܢ، ܡܢܕܪܫ ܒܐܡܪܢ ܘܚܝܐ ܓܢܟܝ ܩܐ ܕܐܗܐ ܟܬܒܐ، ܐܗܐ ܝܠܗ ܒܠܗܝܩܘܬܐ ܢܘܐ ܒܣܦܪܐ ܩܐ ܕܐܗܐ ܟܬܒܐ. ܘܒܣܝܡ̈ܐ ܪܒܐ ܗܘܝܬܘܢ. ܒܣܡܬܐ ܪܒܐ. Hello, I'm Christine Chaillot from Geneva, Switzerland. I am a writer specialized in the Oriental, ancient Oriental churches. ܡܝܩܪܬܐ ܟܪܝܣܬܝܢ ܫܝܘ ܐܬܝܬܐ ܝܠܗ ܡܢ ܐܬܪܐ ܕSwitzerland، ܡܢ ܓܢܝܒ. ܝܠܗ ܝܨܝܦܬܐ ܝܢ ܝܠܝܦܬܐ ܘܦܠܚܐ ܒܦܘܠܚܢ̈ܐ ܒܘܬ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ. This is my third visit in Iraq. ܐܝܐ ܓܗܐ ܕܬܠܬܐ ܕܝܘܢ ܒܐܬܝܐ ܠܐܬܪܐ ܕܥܝܪܩ. I had a full tour of the country in 1990, from Basra up to Mosul and the Syrian Orthodox villages around. ܒܫܢܬܐ ܕ1990 ܥܒܝܕܬܐ ܗܘܐ ܚܕ ܚܙܘܩܝܐ ܪܒܐ ܝܪܝܟܐ، ܝܥܢܝ ܓܘ ܐܬܪܐ ܕܥܝܪܩ ܟܠܗ، ܡܢ ܕܒܩܬܐ ܗܘܐ ܡܢ ܒܨܪܐ ܘܗܠ ܡܘܨܠ، ܒܐܘܪܚܐ ܕܥܕܬܐ ܣܘܪܝܝܬܐ، ܝܥܢܝ ܐܪܬܘܕܘܟܣܝܬܐ ܣܘܪܝܝܬܐ. Because I was writing my book about the Syrian Orthodox Church in that time. ܒܣܒܒ ܗܝ ܥܕܢܐ ܒܟܬܒܐ ܝܗܘܐ ܚܕ ܟܬܒܐ ܒܘܬ ܥܕܬܐ، ܝܥܢܝ ܥܕܬܐ ܣܘܪܝܝܬܐ، ܐܪܬܘܕܘܟܣܝܬܐ ܣܘܪܝܝܬܐ. And then I came back to the northern part of Iraq, to Erbil, in 2015 for the consecration of your patriarch Mar Giwargis. ܒܫܢܬܐ ܕ2015 ܐܬܝܬܐ ܗܘܐ ܓܗܐ ܕܬܪܝ ܩܐ ܐܩܠܝܡܐ ܠܐܟܐ ܓܘ ܐܪܒܝܠ، ܥܕܢܐ ܕܣܝܡܝܕܐ ܕܦܛܪܝܪܟܐ ܡܪܝ ܓܝܘܪܓܝܣ ܛܠܝܒܐ. I did this to show my solidarity to the Church of the East when I came for the consecration. ܝܥܢܝ ܐܬܝܬܝ ܒܕܗܝ ܥܕܢܐ ܕܣܝܡܝܕܐ ܝܗܘܐ، ܝܥܢܝ ܡܚܙܝܬܐ ܕܚܕ ܚܘܒܐ ܝܢ ܚܕ ܩܘܪܒܝܘܬܐ ܡܐܟ ܕܐܡܪܚ ܩܐ ܕܐܝܐ ܥܕܬܐ ܕܐܝܬ ܠܗ ܚܕ ܐܝܩܪܐ ܝܥܢܝ ܓܘܪܐ ܩܐ ܕܝܗ. And that time I also visited Duhok and some of the old churches and villages north of Duhok. ܘܗܪ ܒܕܗܝ ܥܕܢܐ ܐܬܐ ܗܘܐ ܠܗ ܠܕܗܘܟ ܘܚܕܪܬܐ ܝܠܗ ܡܣܘܚܒܪܬܐ ܝܠܗ ܚܕܟܡܐ ܕܘܟܢ̈ܐ ܕܐܝܬ ܓܘܗ ܥܕܬܐ ܕܡܕܢܚܐ، ܝܥܢܝ ܒܡܬܘܬܐ ܕܝܢ ܓܘ ܡܪܙܒܢܐ ܕܕܗܘܟ. And I also visited some refugee camps in Erbil and Duhok. ܘܗܪ ܗܕܟ ܚܫܬܐ ܘܡܣܘܚܒܪܬܐ ܠܚܕܟܡܐ ܟܡܦ̈ܐ ܕܐܢ ܕܐܡܪܚ ܠܗ، ܝܥܢܝ، لاجئين، ܕܝܗܘܘ ܐܬܝܐ ܐܢ ܓܘ ܐܪܒܝܠ ܘܐܦ ܠܐܟܐ ܓܘ ܕܗܘܟ. ܣܘܪ̈ܝܐ ܗܘܘ ܝܢ؟ Including people of, yes, Syrian Orthodox and also people of your Church of the East. ܡܫܝܚܝ̈ܐ، ܝܥܢܝ ܡܣܘܚܒܪܬܐ ܗܘܐ ܟܡܦܐ ܕܡܫܝܚܝ̈ܐ ܒܥܕܢܐ ܕISIS ܕܝܗܘܘ ܥܪܝܩܐ ܐܢܫ̈ܐ ܓܘ ܟܡܦ̈ܐ ܐܚܪ̈ܢܐ ܠܐܟܐ ܐܢ ܕܗܘܘ ܡܢ ܥܕܬܐ ܐܪܬܘܕܘܟܣܝܬܐ. And this time I came to present my book on the Church of the East, History and Geography, just translated in Arabic. The book came out last week in Beirut. ܘܐܝܐ ܐܬܝܬܐ ܕܐܕܝܐ، ܐܬܝܬܐ ܝܘܢ ܩܕ ܗܡܙܡܢ ܒܘܬ ܕܐܘܐ ܟܬܒܝ، ܝܥܢܝ ܕܝܠܗ ܦܠܝܛܐ ܚܕܬܐ، ܕܝܠܗ ܛܒܝܥܐ ܓܘ ܠܒܢܢ، ܘܡܬܘܪܓܡܐ ܬܡܐ ܘܛܒܝܥܐ ܓܘ ܠܒܢܢ، ܝܥܢܝ ܡܨܘܬܐ ܒܣ ܕܝܗ ܒܘܬ ܬܫܥܝܬܐ ܕܥܕܬܐ ܕܡܕܢܚܐ، ܒܘܬ ܓܘܓܪܦܝܐ ܝܢ ܕܘܟܢ̈ܐ ܕܥܕܬܐ ܕܡܕܢܚܐ ܕܝܠܗ ܗܘܝܬܐ ܓܘ ܕܝܗ. Because for me, my work is not only to find material in libraries and write, read many books and articles, and also I have visited many of your communities around the world, but when my book is ready, I like to come and present it as a gift to all your people. ܦܘܠܚܢܝ ܠܐ ܝܠܗ ܐܚܟܝ، ܝܥܢܝ ܡܟܦܫܬܐ ܕܡܠܘܐܐ ܝܢ ܡܢܕܝܢ̈ܐ ܕܝܘܢ ܣܢܝܩܬܐ ܩܕ ܡܬܪܨܢ ܟܬܒ̈ܐ، ܝܥܢܝ ܒܘܬ ܥܕܬܐ ܘܒܘܬ ܟܠ ܡܢܕܝ ܕܝܠܗ ܒܟܬܒܐ. ܐܝܢܐ ܒܘܫ ܙܘܕܐ ܝܡܚܒܐ ܐܝܡܢ ܕܦܠܛ ܗܘ ܟܬܒܐ ܩܕ ܐܬܝܐ ܠܕܗܝ ܕܘܟܬܐ ܕܝܠܗ، ܝܥܢܝ ܗܘ ܡܢܕܝ ܕܝܠܗ ܟܬܝܒܐ ܓܘ ܕܗܘ ܟܬܒܐ ܘܦܪܣܐ ܠܗ، ܝܥܢܝ ܗܘ ܝܘܠܦܢܐ ܦܪܣܐ ܠܗ ܓܘ ܕܐܢܝ ܐܢܫ̈ܐ، ܝܢ ܓܘ ܕܗܘ ܟܢܘܫܝܐ ܕܝܠܗ ܒܚܝܐ ܓܘ ܕܗܝ ܥܕܬܐ. ܗܐ، ܗܐ. And again, it's for me to show my solidarity to your church and all your people. ܘܚܕܐ ܓܗܐ ܐܚܪܬܐ، ܝܥܢܝ ܓܘ ܕܐܝܐ ܐܬܝܬܝ ܐܢܐ ܩܕ ܡܚܙܝܢ، ܝܥܢܝ ܐܝܩܪܝ ܘܚܘܒܝ ܘܩܘܪܒܝܘܬܝ ܩܐ ܥܕܬܐ ܕܝܟ ܘܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܠܗܕܟ ܐܢܐ ܐܕܝܘܡ ܠܐܟܐ ܝܘܢ، ܝܥܢܝ ܪܒܐ ܒܫܝܢܐ، ܪܒܐ ܒܫܝܢܐ.